ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܓܘ ܕܐܗܐ ܚܠܩܬܐ ܕܚܡܫܐ ܒܬ ܗܓܚ ܥܠ ܗܓܝܢ̈ܐ ܘܡܠ̈ܐ. ܡܢܕܝ ܕܥܒܪܗ ܒܚܙܝܐ ܝܘܚ ܩܕ ܐܬܘܬܐ ܫܠܝܬܐ ܘܩܠܢܬܐ ܐܢܐ ܘܕܐܢ ܙܘܥܐ ܝܠܗ ܟܐܦܐ ܝܢ ܩܪܡܝܕܐ ܕܒܝܗ ܟܐ ܦܐܫ ܒܢܝܐ ܗܝܟܠܐ ܕܠܫܢܐ. ܐܗܐ ܟܐ ܗܘܐ ܒܝܕ ܟܘܦܫܐ ܘܓܡܥܬܐ ܕܐܢܐ ܐܬܘܬ̈ܐ ܓܘ ܟܘܢܫ̈ܐ ܝܢ ܓܪܘܦ̈ܐ ܦܪ̈ܝܫܐ ܟܐ ܦܝܫܝ ܩܪܝܐ ܗܓܝܢ̈ܐ ܘܡܠ̈ܐ. ܗܓܝܢܐ ܟܐ ܦܐܫ ܬܘܪܨܐ ܡܢ ܚܕܐ ܝܢ ܬܪܝ ܝܢ ܬܠܬܐ ܝܢ ܙܘܕܐ ܡܢ ܐܬܘܬ̈ܐ ܫܠܝ̈ܐ ܥܡ ܚܕ ܙܘܥܐ ܐܚܟܝ. ܙܘܥܐ ܝܠܗ ܗܘ ܕܟܐ ܡܬܚܡ ܝܢ تحديد ܟܐ ܥܒܕ ܝܢ determine ܟܐ ܥܒܕ ܠܗܓܝܢܐ. ܐܝܬܠܢ ܗܓܝܢ̈ܐ ܟܐ ܦܝܫܝ ܬܪܝܨܐ ܡܢ ܚܕܐ ܐܬܘܬܐ ܫܠܝܬܐ ܥܡ ܚܕ ܙܘܥܐ ܗܠܒܬ. ܡܐܟ ܕܐܗܐ ܒܐ ܓܘ ܚܒܪܐ ܕܒܒܐ، ܟܘ ܓܘ ܚܒܪܐ ܕܟܘܡܐ، ܩܐ ܓܘ ܚܒܪܐ ܕܩܪܘܝܐ، ܪܘ ܓܘ ܡܕܪܓ ܕܐܘܐ ܚܒܪܐ، ܩܝ ܓܘ ܚܒܪܐ ܕܩܝܡܐ، ܦܬܘ ܓܘ، ܠܘ ܓܘ ܚܒܪܐ ܕܬܘܠܘܬܐ ܘܫܪܟܐ. ܘܐܝܬܢ ܗܓܝܢ̈ܐ ܟܐ ܦܝܫܝ ܬܪܝܨܐ ܡܢ ܬܪܝ ܐܬܘܬ̈ܐ ܥܡ ܚܕ ܙܘܥܐ ܗܠܒܬ. ܡܐܟ ܗܐ ܕܝܠܗ ܓܢܗ ܗܪ ܚܕ ܚܒܪܐ، ܚܕ ܗܓܝܢܐ. ܚܕ ܗܓܝܢܐ ܠܐܟܐ ܫܬܘܣܝ ܠܚܕ ܚܒܪܐ. ܠܐ، ܬܪܝ ܐܬܘܬ̈ܐ ܝܢܐ، ܠܡܕ ܘܐܠܦ ܥܡ ܚܕ ܙܘܥܐ ܕܝܠܗ ܙܩܦܐ. ܐܘܦ، ܠܐܟܐ ܬܪܝ ܐܬܘܬ̈ܐ ܝܢܐ، ܐܠܦ ܘܦܐ ܥܡ ܚܕ ܙܘܥܐ ܕܝܠܗ ܐܘܐ ܕܝܠܗ ܪܒܨܐ. ܠܐܟܐ ܗܠܒܬ ܘܘ ܠܐ ܡܨܚ ܚܫܒܢܚ ܠܗ ܡܐܟ ܚܕ ܐܬܘܬܐ، ܐܠܐ ܝܠܗ ܙܘܥܐ ܩܐ ܐܬܘܬܐ ܐܠܦ. ܝܥܢܝ ܘܘ ܚܘܬܗ ܛܦܐ ܠܐ ܝܠܗ ܐܚܪܢܐ ܚܕ ܐܬܘܬܐ ܩܐ ܓܢܗ، ܐܠܐ ܝܠܗ ܚܕ ܩܠܐ، ܝܠܗ ܚܕ ܙܘܥܐ. ܒܘܬ ܕܐܗܐ، ܓܘ ܕܐܗܐ ܗܓܝܢܐ ܐܝܬܠܢ ܬܪܝ ܐܬܘܬ̈ܐ، ܐܠܦ ܘܦܐ. ܘܗܪ ܗܕܟ ܙܐ ܓܘ ܚܒܪܐ ܕܟܬܒܐ ܐܝܬܠܢ ܟܬܐ ܚܕ ܗܓܝܢܐ، ܘܐ ܗܓܝܢܐ ܐܚܪܢܐ، ܟܠ ܚܕ ܡܢܝܗܝ ܝܢܐ ܡܢ ܬܪܝ ܐܬܘܬ̈ܐ ܘܚܕ ܙܘܥܐ ܘܫܪܟܐ. ܘܐܝܬܢ ܗܓܝܢ̈ܐ ܟܐ ܦܝܫܝ ܬܪܝܨܐ ܡܢ ܬܠܬܐ ܐܬܘܬ̈ܐ. ܐܝܟ ܓܘ ܚܒܪܐ ܕܕܪܫܬܐ، ܐܗܐ ܗܓܝܢܐ ܕܪܫ ܝܠܗ ܡܢ ܬܠܬܐ ܐܬܘܬ̈ܐ، ܕܠܬ، ܪܝܫ ܘܫܝܢ ܥܡ ܚܕ ܙܘܥܐ ܕܝܠܗ ܙܘܥܐ ܕܙܩܦܐ. ܓܘ ܚܒܪܐ ܕܓܡܘܪܬܐ، ܓܡܘܪ، ܝܠܗ ܚܕ ܗܓܝܢܐ ܐܦܢ ܡܢ ܬܠܬܐ ܐܬܘܬ̈ܐ ܝܠܗ، ܓܡܠ، ܡܝܡ ܘܪܝܫ. ܗܠܒܬ ܐܗܐ ܪܒܨܐ ܝܠܗ، ܐܗܐ ܝܠܗ ܙܘܥܐ. ܦܠܛܐ ܝܢ ܦܠܛܐ. ܦܠܛ، ܦܐ ܠܡܕ ܛܝܬ ܥܡ ܚܕ ܙܘܥܐ، ܝܠܗ ܚܕ ܗܓܝܢܐ ܚܒܝܫܐ ܡܢ ܬܠܬܐ، ܝܢ ܬܪܝܨܐ ܡܢ ܬܠܬܐ ܐܬܘܬ̈ܐ ܘܫܪܟܐ. ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܐܚܢܢ ܓܘ ܠܫܢܐ ܕܝܢ ܐܝܬܠܢ ܗܓܝܢܐ ܕܐܡܪ ܚܕ ܐܬܘܬܐ، ܡܢ ܬܪܝ ܐܬܘܬ̈ܐ، ܡܢ ܬܠܬܐ ܐܬܘܬ̈ܐ. ܐܝܬܢ ܠܫܢ̈ܐ ܐܚܪ̈ܢܐ ܕܓܘܗ ܒܘܫ ܙܘܕܐ، ܐܪܒܥܐ ܐܬܘܬ̈ܐ ܗܓܝܢܐ ܟܐ ܗܘܐ ܓܘܗ. ܐܚܢܢ ܘܒܘܫ ܗܓܝܢܐ ܒܘܫ ܝܪܝܟܐ ܝܠܗ ܡܢ ܬܠܬܐ ܐܬܘܬ̈ܐ. ܐܕܝܐ ܒܬ ܐܬܚ ܠܡܠ̈ܐ ܝܢ ܗܡܙܡܢ̈ܐ، كلمات، words. ܗܡܙܡܢ̈ܐ، ܨܘ̈ܬܐ، ܚܒܪ̈ܐ، ܟܠܗ ܝܢܐ ܐܢܐ ܡܠ̈ܐ. ܘܡܠܬܐ، ܡܠ̈ܐ ܝܠܗ ܣܓܝܐܢܝܐ ܕܡܠܬܐ، ܡܠܬܐ ܝܥܢܝ ܚܒܪܐ، ܗܡܙܡܢ، ܨܘܬܐ. ܘܡܠ̈ܐ ܨܘ̈ܬܐ، ܗܡܙܡܢ̈ܐ، ܚܒܪ̈ܢܐ. ܡܠܬܐ ܝܠܗ ܗܘ ܐܣܛܘܟܣܐ ܕܡܢܗ ܟܐ ܦܐܫ ܡܪܟܒܐ ܡܡܠܠܐ. ܡܡܠܠܐ، ܗܡܙܡܬܐ، ܟܐ ܦܝܫܐ ܬܘܪܨܬܐ ܡܢ ܡܠ̈ܐ، ܡܢ ܚܒܪ̈ܢܐ. ܘܐܢ ܚܒܪ̈ܢܐ ܗܠܒܬ ܟܐ ܗܘܝ ܒܦܨܠܐ ܦܪܝܫܐ، ܘܐܝܬܠܗܘܢ ܫܘܠܐ، ܦܘܠܚܢܐ ܦܪܝܫܐ ܓܘ ܡܡܠܠܐ، ܒܬ ܚܙܚ ܠܗ ܚܪܬܐ ܓܘ ܣܗܡܐ ܕܡܡܠܠܐ. ܐܢܝ ܚܒܪ̈ܢܐ ܝܢ ܡܠ̈ܐ ممكن ܟܐ ܦܝܫܝ ܗܠܒܬ ܚܒܝܫܐ ܡܢ ܗܓܝܢ̈ܐ. ܐܝܬܢ ܚܒܪܐ ܐܝܬܠܗ ܚܕ ܗܓܝܢܐ، ܡܢ ܚܕ ܗܓܝܢܐ ܦܝܫܐ ܝܠܗ ܛܪܝܣܐ، ܐܝܟ ܗܐ، ܠܐ، ܐܘܦ، ܐܢܝ ܝܢܐ ܚܒܪ̈ܢܐ، ܝܢܐ ܡܠ̈ܐ ܕܦܝܫܐ ܝܢܐ ܛܪܝܣܐ ܡܢ ܚܕ ܗܓܝܢܐ ܐܚܟܝ. ܠܐ، ܐܝܟ، ܩܘܡ، ܟܬܘܒ، ܩܪܝ، ܩܦܘܠ، ܫܬܝ، ܬܦ، ܪܘܫ ܘܣܡܐ ܐܚܪܢܐ. ܐܢܝ ܝܢܐ ܚܒܪ̈ܢܐ كامل، ܡܪܐ ܕܡܥܢܝܐ، ܘܝܢܐ ܚܒܝܫܐ ܡܢ ܚܕ ܗܓܝܢܐ ܐܚܟܝ. ܘܐܝܬ ܚܒܪ̈ܢܐ ܝܢ ܡܠ̈ܐ ܟܐ ܦܝܫܝ ܛܪܝܣܐ ܡܢ ܬܪܝ ܗܓܝܢ̈ܐ، ܐܝܟ ܦܐ ܝܫ، ܦܐ ܚܕ ܗܓܝܢܐ ܝܠܗ، ܝܫ ܗܓܝܢܐ ܐܚܪܢܐ. ܩܪܐ، ܢܒܠ، ܟܬܒܐ، ܚܡܪܐ، ܣܡܘܩܐ، ܓܠܘܠܐ، ܛܡܝܪܐ، ܦܪܝܩܐ ܘܫܪܟܐ. ܐܝܢܐ ܐܝܬܢ ܡܠ̈ܐ، ܚܒܪ̈ܢܐ ܟܐ ܦܝܫܝ ܛܪܝܣܐ ܡܢ ܬܠܬܐ ܗܓܝܢ̈ܐ، ܐܝܟ ܦܘܪܩܢܐ، ܛܘܪܨܐ، ܒܒܘܬܐ، ܫܒܒܘܬܐ، ܒܥܘܬܐ، ܒܬܘܠܘܬܐ، ܢܘܗܪܐ، ܩܘܒܠܐ ܘܫܪܟܐ. ܘܐܝܬ ܚܒܪ̈ܢܐ ܡܢ ܐܪܒܥܐ ܗܓܝܢ̈ܐ، ܐܝܟ ܐܘܡܢܘܬܐ، ܥܓܝܒܘܬܐ، ܓܢܒܪܘܬܐ، ܡܚܕܝܢܐ، ܡܦܫܡܢܐ، ܩܠܛܝܢܐ، ܩܠܛܝܢܐ، ܟܪܡܫܢܐ، ܡܟܝܟܘܬܐ ܘܫܪܟܐ. ܡܫܝܚܝܘܬܐ ܪܕܟ ܘܐܢܝܘܬܐ. ܘܐܝܬܢ ܚܒܪ̈ܢܐ ܕܟܐ ܚܒܫܝ ܚܡܫܐ ܗܓܝܢ̈ܐ. ܐܝܟ ܓܘܫܡܢܝܘܬܐ، ܐܡܝܢܝܘܬܐ، ܦܝܠܣܘܦܝܐ، ܩܪܝܒܝܘܬܐ، ܢܫܢܝܘܬܐ، ܥܠܡܢܝܘܬܐ، ܐܬܘܪܝܘܬܐ ܘܫܪܟܐ. ܘܐܝܬ ܚܒܪ̈ܢܐ ܙܐ ܟܐ ܦܝܫܝ ܛܪܝܣܐ ܡܢ ܐܫܬܐ ܗܓܝܢ̈ܐ، ܝܥܢܝ ܟܐ ܚܒܫܝ ܐܫܬܐ ܗܓܝܢ̈ܐ. ܐܝܟ ܐܬܘܪܢܝܘܬܐ، ܐܢܬܪܘܦܘܠܘܓܝܐ. ܐܢܬܪܘܦܘܠܘܓܝܐ، ܗܠܒܬ ܪܒܐ ܡܢܘܟܘܢ ܝܕܥܝ ܩܕ ܝܠܗ ܗܘܓܝܐ ܥܠ ܒܪܢܫܐ، ܝܥܢܝ علم الإنسان، anthropology. ܩܬܘܠܝܩܝܘܬܐ، ܝܕܘܥܬܢܝܘܬܐ ܘܫܪܟܐ. ܠܐܟܐ ܒܬ ܟܠܚ، ܦܪܩܚ ܠܗ ܐܗܐ ܚܠܩܬܐ، ܚܙܚ ܠܘܟܘܢ ܓܘ ܚܠܩܬܐ ܕܐܬܝܐ، ܚܠܩܬܐ ܕܐܫܬܐ. ܦܘܫܘܢ ܒܫܝܢܐ.